ତ ମଦୁଆ ଯଦି ଖାଇଲେ ତ ଜାଣିଛ ନା? ହଁ, ଜାଣିଛି। ସେ କାଣା ସେ ଖାନା ସେ ଗୋଛା କଟା ବେଳେ ଖାଉ, ସେଟା କହ ତ। ଜରି ରେ ଜର, ଜରି ରେ ଜର, ବାଲେ କଟିଲୁ ଗୋଛା। ନାଇଁ, ନାଇଁ, ହେନ୍ତା ନାଇଁ। ତ। ଟିକେ ଆସ, ତମେ ଜାନ ନାଇଁ ହେବ। ତ, ବତା ମାଗି। ଶୁଣ। ମାରି ଦେମୁ କେତେ ବାବୁ ଯିମା ରେ ଭୁଇଁ। ସେ ଗୋଛା କଟା କଥା ଗୋଟେ ଗଲା ଯୋ, ସେ ଭଜା ଯୋ, କେନ୍ତା କର ସେଟା, ହଁ। ଜରି ରେ ଜରା ଗୋଛା କଟୁ ଅଛି ତୁହି ମୁଇଁ। ଜରି ରେ ଜରା ଗୋଛା କଟୁ ଅଛୁ ତୁହି ମୁଇଁ। ଗାନା କହିବା ବେଲେ, ଗାନା କହିବା ବେଲେ ମାରିଦେଲା ବଡ଼ାଇ। ମାରିଦେଲା ବଡ଼ାଇ। ହଁ, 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 ହଁ। ସେଟା ତ କହୁଛନ୍। ସେଟା ମତେ ସୁର୍ ଲାଗଲା ରେ, ସେଟା। ଆରେ ଲା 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 ଲା। ଖାତା କଲମ ଧରି ଅଛୁ ଭାଇ ଆମେ। ତମର କାହିଁ ଗଲା ଗୋ, ତମର କାହିଁ ଗଲା? ଦିଦି ନା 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 ରେ ଭାଡୁ ନା। ଛକଡ଼ି ଛ, ଆରି ପଦେ ଯୋ, ବରିର ମୁଙ୍ଗଫୁଲି କେ କୁକୁରା ବେଟି ଖୋ। ଆମେ ବି ଜାନିଛୁ ଗୋ, ଆମେ ବି ଜାନିଛୁ ଗୋ, ଚଉଲ ଛରା, ଛରା ବେଲେ ଛରି ଦେମୁ ଗୋ, ଦୁହି ମାନ ପାଞ୍ଚ ଅଡ଼ା। ଛୋ, ଛକ, ଛୋ, ଆରି ପଦେ ଯୋ, ତମର ଏଇ ବାରିର ମୁଙ୍ଗଫୁଲି କେ କୁକୁରା ବେଟି ଖୋ। ଆ ଲା ଲା ଲା, ଚୁ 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 ଚୁ, ସେ ପିଲାକେ ନେଲା ଭଡ଼ା, ଜୁନକେ ଦେଲା ଖାଲା, ମୂଷା ବୁନ୍ଦେ କୋଟରେ ପିଲେ କେନ୍ଦୁ ଗୋଛା। ଆ ବୁଢ଼ୀ ଧରି ଅଛେ, ବୁଢ଼ୀ ଧରି ଅଛେ, ବୁଢ଼ାର ଲମଲା କୋଡ଼କା ମେଛା ଗୋ। ଧରି ଅଛେ ବୁଢ଼ାର କୋଡ଼କା ମେଛା। ଆରି ପଦେ ଯୋ, ଲେଲେ, ଲେଲେ, ଲେଲେ ରସ। ଆର୍ କାଁ କହେମି? ଧାନଟାକେ କେନ୍ତା କଲା ସେ ବାହାଲେ? ଧାନଟା ବି ଦେମି। ହଁ, ସେ ବିଲ୍ କେ ପାଲ୍ ଦେଲେ ଯେ। ହଁ, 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 ଦେମି, ଦେମି। ତାର କହ, ତାର କହ। ହଁ, ହଁ, ଦେମି। ଯେ, ଇତେ ଟିକେ ମାରନ୍ତା। ଲେଖି ଦେଛେ, କାମ ଲେଖି ଦେଛେ। ଯେ, ହେଟା, ଏ ସେଟ୍ ଲେଖଲେ କି? ଏ ସେଟ୍ ମତେ ଦିଅ। ଏ ସେଟ୍ ଲେଖଲେ, ମୁଇଁ ବାରି ଲେଖି ଦଉଛେ। ହଁ। ଏ ଦେ, ହଁ। ଡିଷ୍ଟ୍ରିକ୍ଟ, ହଁ। ଡିଷ୍ଟ୍ରିକ୍ଟ କେଟା ହେଲା? ନୂଆପଡ଼ା। ହଁ, ଡିଷ୍ଟ୍ରିକ୍ଟ ନୂଆପଡ଼ା। ଏ ଜିଲ୍ଲା? ଜିଲ୍ଲା ଆନନ୍ଦପୁର। ବା! ଓଡ଼ିଶା ବାଲ କଳାହାଣ୍ଡି। କଳାହାଣ୍ଡି ଲୋ। ସେ ପୁରେଇ ସହର କେ କଳାହାଣ୍ଡି। ପୁରେଇ ସହର କେ ଧରିଲେ ସେ ହବେ ବ୍ରହ୍ମପୁରିଆ ନା, ସେ ମାଡ଼ ଦେଲେ ସେ ଭଲ ଲାଗତେ କି ଝିଅ? ହଁ, ମୁଇଁ ତ ଇଏ ଦିଆବ। ଆରେ, ସେ ତ ଭାରତ ସରକାର ତ ମାଡ଼ ଦେ, ବରଂ ସର ତ ହୋଇ ଭଲାଇ। किसके लिए? ଆର୍ ସେଟା ପାୟତି। ହଁ, ମୁଇଁ ନାଇଁ ଜାତି। ସନମତ ପାୟ ତ କାଣା ସାଥୀ କି? ହଁ, ଯେ, ले जा चीठी। ହଁ। ଆରୁ ତୁମ ବୁଲନ। ହଁ। ଏଇଠି କହେବ, ହଁ। ଏଇଠି କହେବ, ହଁ। ଭାରତ ସରକାର ଆମେ ଭୋଟ ଦେମୁ ନା, ହଁ। ଆମେ ଜିନ୍ଦାବାଦ ହେମୁ ନା। ହଁ, ହଁ, ହଁ। ଲେଖ ନା ଦି। ସେତି ଆର୍ ଏଠି କେତେ ପାଠ ହବା? ଏଇଟା ଏଇ 18 ବାଇଟା, 18 ଆରୁ 2, 18 ହେଲେ 18 ଖଣ୍ଡ ମହାଭାରତ। ହଁ, ତ ଗୋଟେ ପଦ ତୁମକୁ ଶୁଣାଇ ଦିଅ। ସେତିଟା ଶୁଣାଇ ଦିଅ, ତମେ କଲେ ଶୁଣାଇ ଦିଅ ମତେ। ଶାଗୁନ ଯୋଡ଼ା ଗୋ, ଶାଗୁନ ଯୋଡ଼ା, ଧନ ମଲି ଓକର। ନା ଯା। ହଏ, ସତେ ମାଗୁଥିବ କାଏ ଅନ୍ତର ତୋଡ଼ା ଗୋ, ଅନ୍ତର ଛୋଡ଼ା। ଜରିରେ ଜରା କଷିବା ସରପତି। ଠିକ୍ ନା ହବ? ଠିକ୍ ନା ହବ। କାଇଁ କରବା? ଇତି ରଖମା। ଥୋଡ଼ା ମାଛ ତ ଏନ ତ କାଣା ଥୋଡ଼ା। ଓ, ମାଛ ନା ଥାବ, ଇତି ନା ରେ। ଥୋଡ଼ା ମାଛ ଥୋଡ଼ା ସଜା ଦେ। ହଁ, ହଁ, ଇତି ନା ମାରା ଥାବ। ହଁ, ମାଛ ଥୋଡ଼ା ସଜା ହୋତା। କାଇଁ କରବା ବୋଲ? କିସ କିସ ମାରଦାର, କିସ ଖାଲ ଦେ? କିସ ବତାଓ? କିସ ଦାଦି ଖାଲ ଦେ ବୋଲ। ବେଣ୍ଡ ଲେଖବ। ବେଣ୍ଡ ଲେଖତଲା, ହାତ କଲା। ହଁ, ବେଣ୍ଡ ଲେଖବ, ଆରୁ ଲଗ୍ନ ବତାଓ। ନାଗରି ଟୁରା କଇସେ ଭାଇ? ଲଗ୍ନ ତୋରା ତ ମେର ତବ। ଆରେ ତ ଆମର ତ ପସନ୍ଦ ଦେ ଖାତିର। ଓ, ଲଗ୍ନ ତୋରା ତ ମେର ଲତବ। ଆରେ ଉଣ୍ଡା ସୁରା ରନ୍ଧା କରତା କି? ଦେଖ ନା। ହଁ। ଇଣ୍ଡୋ। ହଁ। ହଁ? ହଁ, ତ ଏମିତି ମାନା। ହଁ, ଇଣ୍ଡୋ। ହଁ, ଥୋଡ଼ା ସେ। ହଁ, ବେହୁଡୋ। ହଁ, ହଁ, ହଁ। କିଣ୍ଡୁ। ହଁ, ହଁ। ଲିଙ୍ଗିବେ। ହଁ। ଏନ୍ଦେ, ହଁ। ଲେନ୍ଦେ। ହଁ, ସେ ମାଛ ଦାଇଟା ଟିକେ। ହଁ, ମାଛ ଦାଇରେ ଲେନ୍ଦେ। ହଁ, ଗାନା ଠୁକି ଦିଅ, ନାଚଲା କରିଦିଅ।